ମୁଁ ସଞ୍ଜୟ ଆପଣମାନଙ୍କୁ ସ୍ୱାଗତ କରୁଛି ସଞ୍ଜୟ ଷ୍ଟଡି ଚ୍ୟାନେଲରେ। ତ ପିଲାମାନଙ୍କର ବହୁତ ଗୁଡ଼ିଏ ପ୍ରଶ୍ନ ବର୍ତ୍ତମାନ ଯେ ଆମେ ବର୍ତ୍ତମାନ ଥାର୍ଡ଼ ସିଲେକ୍ସନରେ ସ୍ଲାଇଡ୍ ଅପ୍ କରିପାରିବୁ ନା ନାହିଁ ଏବଂ ମ୍ୟୁଚୁଆଲ୍ ଟ୍ରାନ୍ସଫର୍ ହୋଇପାରିବ ନା ନାହିଁ। ତ ସେ ବିଷୟରେ ଆମେ ବର୍ତ୍ତମାନ ଏହି ଭିଡ଼ିଓଟିରେ ଆଲୋଚନା କରିବା। ଆପଣମାନଙ୍କୁ ଅନୁରୋଧ ଭିଡ଼ିଓଟିକୁ ପ୍ରଥମରୁ ଶେଷ ପର୍ଯ୍ୟନ୍ତ ଦେଖିବା ପାଇଁ ଏବଂ ଯେଉଁମାନେ ଆମ ଚ୍ୟାନେଲରେ ନୂଆ ଅଛନ୍ତି ସେମାନେ ଚ୍ୟାନେଲକୁ ସବସ୍କ୍ରାଇବ୍ କରିନିଅନ୍ତୁ, ଯାହାଫଳରେ କି ସମସ୍ତ ଇନଫର୍ମେସନ୍ ଯାହା ରିଗାର୍ଡ଼ିଂ ଭିଡ଼ିଓ ଆସିବ ଆପଣମାନେ ସର୍ବପ୍ରଥମେ ତାକୁ ଦେଖିପାରିବେ। ତ ଆରମ୍ଭ କରିବା ଆଜିର ଭିଡ଼ିଓଟି। ତ ପ୍ରଥମେ ପିଲାମାନେ ଆମେ ଅଫିସିଆଲି ୱେବସାଇଟ୍କୁ ଯିବା, ସିଟିର ଅଫିସିଆଲି ୱେବସାଇଟ୍କୁ ଯିବା ଏବଂ ଦେଖିବା କ'ଣ ରହିଛି ଅପଡ଼େଟ୍ ଏବଂ ତାପରେ ଆମେ ବିଷୟଟିକୁ ଆଲୋଚନା କରିବା। ଓକେ, ଠିକ୍ ଅଛି। ତ ପ୍ରଥମେ ପିଲାମାନେ ତୁମମାନେ ସମସ୍ତେ କ'ଣ କରିବ ନା ଗୁଗଲକୁ ଯାଇକି ସାମ୍ସ ଓଡ଼ିଶା ଉପରେ କ୍ଲିକ୍ କରିବ। ସାମ୍ସ ଓଡ଼ିଶା ସର୍ଚ୍ଚ କଲ। ସାମ୍ସ ଓଡ଼ିଶା ଉପରେ ବର୍ତ୍ତମାନ ଆମେ କ୍ଲିକ୍ କରିବା ଏବଂ ସାମ୍ସ ଓଡ଼ିଶା ଉପରେ କ୍ଲିକ୍ କଲା ପରେ ଆପଣମାନଙ୍କର ଏଇଭଳି ଗୋଟିଏ ଇଣ୍ଟରଫେସ୍ଟି ଖୋଲିଯିବ। ଠିକ୍ ଅଛି। ନେକ୍ସଟ ଆପଣମାନେ କ'ଣ କରିବେ ନା DLED ଉପରେ କ୍ଲିକ୍ କରିବେ ଏବଂ DLED ଉପରେ କ୍ଲିକ୍ କଲା ପରେ ବର୍ତ୍ତମାନ ଆପଣମାନଙ୍କର ଗୋଟିଏ ଏଇଭଳି ସାଇଟ୍ଟି ଆସିଗଲା। ଏଠି ଆପଣମାନେ ଦେଖିପାରୁଥିବେ ଆମର ବହୁତ ଗୁଡ଼ିଏ ଅପସନ୍ଟି ଆସିଛି। ଆପଣମାନଙ୍କର ନୋ ୟୋର୍ ସିଲେକ୍ସନ୍ ଷ୍ଟାଟସ୍ ଉପରେ ଆପଣମାନେ ଚେକ୍ କରିପାରିବେ। ଯଦି ଆପଣମାନଙ୍କର ଇଣ୍ଟିମେସନ୍ ଲେଟର୍ କ'ଣ କରୁଛି ନା ଇଣ୍ଟିମେସନ୍ ଲେଟର୍ ଯେଉଁମାନଙ୍କର ଇଣ୍ଟିମେସନ୍ ଲେଟର୍ରେ ନୋ ରେକର୍ଡ଼ ଫାଉଣ୍ଡ ଶୋ କରୁଛି ସେମାନେ ଦୟାକରି ଆମର ସିଲେକ୍ସନ୍ ଷ୍ଟାଟସ୍ ଉପରେ ଚେକ୍ କର ଏବଂ କ'ଣ ହେଉଛି ତୁମମାନେ ନିଶ୍ଚିନ୍ତ କମେଣ୍ଟ କର। ଏଥିରେ ମଧ୍ୟ ଆପଣମାନଙ୍କର ନୋ ରେକର୍ଡ଼ ଫାଉଣ୍ଡ ଶୋ କରୁଛି କି ଏଥି ମଧ୍ୟ ଆପଣଙ୍କର ନୋ ରେକର୍ଡ଼ ଫାଉଣ୍ଡ ଶୋ କରୁଛି କି ଟିକେ କମେଣ୍ଟ କଲ ପିଲାମାନେ। ଯେଉଁମାନଙ୍କର ବର୍ତ୍ତମାନ ସ୍ଲାଇଡ୍ ଅପ୍ କରିଥିଲ ଏବଂ ସେମାନଙ୍କର ଇଣ୍ଟିମେସନ୍ ଲେଟର୍ ଆସୁନାହିଁ ଦୟାକରି ସେମାନେ ଟିକେ କମେଣ୍ଟ କରିବ। ନେକ୍ସଟ ପିଲାମାନେ ତୁମମାନଙ୍କୁ କହିଦେଉଛି ପିଲାମାନଙ୍କର ବର୍ତ୍ତମାନ 26 ଏବଂ 27 ତାରିଖ କେଉଁ ଡେଟ୍ ପିଲାମାନେ ତୁମମାନଙ୍କର ଆଡ଼ମିସନ୍ ଅଛି, କାହାର ଆଡ଼ମିସନ୍ ଅଛି କହିବା ପ୍ରଥମେ। ଠିକ୍ ଅଛି, 26 ଏବଂ 27 ତାରିଖ ଦିନ ଥାର୍ଡ଼ ସିଲେକ୍ସନରେ ସିଲେକ୍ଟ ହୋଇଥିବା ପିଲାମାନଙ୍କର ବର୍ତ୍ତମାନ ଆଡ଼ମିସନ୍ ରହିଛି। ସେମାନେ ନିଜର ଯେଉଁ ଡିଷ୍ଟ୍ରିକ୍ଟରେ ଆସିଛି ETI ହେଉ କିମ୍ବା ଡାଏଟ୍ ହେଉ, ଯାହା ବି ତୁମମାନଙ୍କର କଲେଜ ଆସିଛି, କେଉଁ କଲେଜ ଆସିଛି ETI କଲେଜ ହେଉ ଆପଣମାନଙ୍କର କିମ୍ବା ଡାଏଟ୍ କଲେଜ ହେଉ କିମ୍ବା ଡାଏଟ୍ କଲେଜ ହେଉ, ଆପଣମାନେ ସମସ୍ତେ କ'ଣ କରିବେ ନା ଡାଏଟ୍କୁ ଯିବା ପାଇଁ ଆପଣମାନଙ୍କୁ ଇଣ୍ଟିମେସନ୍ ଲେଟର୍ରେ ଲେଖା ହେଇଥିବ ଆପଣମାନେ ଡାଏଟ୍କୁ ଯାଇକି ଭେରିଫିକେସନ୍ କରିବେ। ଠିକ୍ ଅଛି, କ'ଣ କହିଲି ଆପଣମାନେ କେଉଁଠି ଭେରିଫିକେସନ୍ କରିବେ ନା ଡାଏଟ୍ରେ ଯାଇକି ଭେରିଫିକେସନ୍ କରିବେ। ନେକ୍ସଟ ତ ପିଲାମାନେ ଯେଉଁମାନଙ୍କର ସେକେଣ୍ଡ ସିଲେକ୍ସନରେ ସ୍ଲାଇଡ୍ ଅପ୍ ଲିଷ୍ଟ ଆସିଲା ନାହିଁ, ସେକେଣ୍ଡ ସିଲେକ୍ସନ୍ ପିଲାମାନେ ସ୍ଲାଇଡ୍ ଅପ୍ କରିଥିଲ ଏବଂ ସେମାନଙ୍କର ସ୍ଲାଇଡ୍ ଅପ୍ ଲିଷ୍ଟ ଆସିଲା ନାହିଁ, ସେମାନେ ଏବେ କ'ଣ କରିବ, କିପରି ତୁମମାନେ ସମସ୍ତେ ଏବେ ଆଡ଼ମିସନ୍ କରିବ, ବର୍ତ୍ତମାନ ସେଇ ଚିନ୍ତା ତୁମମାନଙ୍କୁ ବର୍ତ୍ତମାନ ଘାରି ରହିଥିବ। ଠିକ୍ ନା ନାହିଁ କ'ଣ କହିଲି ପିଲାମାନେ? ଠିକ୍ କହିଲି ତ? ଦେଖ, ଯଦି ତୁମେମାନେ ବର୍ତ୍ତମାନ ସେକେଣ୍ଡ ସିଲେକ୍ସନ୍ ଆପ୍ଲାଏ କରିଥିଲ କିନ୍ତୁ ତୁମମାନଙ୍କର ସ୍ଲାଇଡ୍ ଅପ୍ ଲିଷ୍ଟରେ ନାଁ ଆସିଲା ନାହିଁ, ସେମ୍ କଲେଜ ତୁମମାନଙ୍କର ଶୋ କରୁଛି, କ'ଣ ସେହି ସମାନ କଲେଜ ଆପଣମାନଙ୍କର ଶୋ କରୁଛି, ତାହେଲେ ରେଷ୍ଟ ଯେତିକି ଟଙ୍କା ଆପଣମାନଙ୍କର ରହିଲା ଆପଣମାନେ 572 ଟଙ୍କା ଦେଇଥିଲେ ହଁ ନା ନାହିଁ ସ୍ଲାଇଡ୍ ଅପ୍ କଲାବେଳେ, ଏବଂ ଆଉ ଯେତିକି ଆପଣମାନଙ୍କର ରହିଲା ଟଙ୍କା ଆପଣମାନେ କ'ଣ କରିବେ, କିପରି ଆଡ଼ମିସନ୍ କରିବେ, ଏଇ ଯେଉଁ ଆପଣମାନଙ୍କର କଥାଟି ଯେଉଁ ପିଲାମାନେ ଯେଉଁ କଲେଜକୁ ଯାଇକି ଆଡ଼ମିସନ୍ କରିଥିଲେ ଆପଣମାନେ ଯେତେବେଳେ ଆଡ଼ମିସନ୍ ଯାଇକି କରିଥିଲେ ଯେଉଁ କଲେଜରେ ଯାଇଥିବେ ଆପଣମାନେ ଆଡ଼ମିସନ୍ କରିବା ପାଇଁ ଡାଏଟ୍କୁ ଯାଇଥିବେ ନିଶ୍ଚିନ୍ତ ଆଡ଼ମିସନ୍ କରିବା ପାଇଁ, ତାପରେ ଆଉ କ୍ଲାସ୍ ଯାଇନଥିବେ ଯେହେତୁ ଆପଣମାନଙ୍କର କ'ଣ ହେଲା, ଯେହେତୁ ଆପଣମାନଙ୍କର ଆସିଗଲା ଯେହେତୁ ଆପଣମାନଙ୍କର ସ୍ଲାଇଡ୍ ଅପ୍ ପକାଇଥିଲେ ତାହେଲେ ଆଉ ଗଲେନି ଆପଣମାନେ ଆଡ଼ମିସନ୍ ସରିଲା ପରେ ETIକୁ ଯେତେବେଳେ କ୍ଲାସ୍ କରିବା ପାଇଁ ଗଲେନି ତାହେଲେ ଆପଣମାନେ କ'ଣ କରିବେ
ना ମୁଁ ଆପଣମାନଙ୍କୁ ଦେଇଦେବି ବର୍ତ୍ତମାନ କିପରି ଦେଖାହେବ ଆଡ଼ମିସନ୍ ସେକ୍ସନରେ କେଉଁ ସାର୍ ଅଛନ୍ତି ହେଲା ତାଙ୍କ ନମ୍ବରଟି ଆପଣମାନେ ଚେକ୍ କରିକି ତାଙ୍କୁ କଲ୍ କରିବେ ଏବଂ କଲ୍ କରିକି ବୁଝିବେ କଲ୍ କରିକି କ'ଣ କରିବେ ବୁଝିବେ ଯେ ସାର୍ ବର୍ତ୍ତମାନ ମୋର ସ୍ଲାଇଡ୍ ଅଫ୍ ଲିଷ୍ଟ ଆସିଲାନି ମୁଁ ଏଇ କଲେଜରେ ଆଡ଼ମିସନ୍ କରିଥିଲି डायरेक्ट आपण मैंने जाकि आडमिशन करेंगे कि अन्य कॉलेज पाई जदि डायरेक्ट आसी तो ठीक अच्छे ना ईटीआई आसी आपड़ डायरेक्ट जाकि भेरिफिकेशन करके आडमिशन करेंगे ठीक अच्छे तो से कॉलेज में आडमिशन करी किपर मु क्लास करी आउ रेस्ट पैसा केमती देवी तो पिला माने तुम मानकर रेस्ट जी टंका आपण मानकर रहिला ସେଇଟା ଆପଣମାନେ କ'ଣ କରିବେ ନା କଲେଜରେ କ୍ଲାସ୍ କଲା ପରେ ଦେଖ ବର୍ତ୍ତମାନ ତୁମମାନଙ୍କର ଯେପରି ସ୍କୁଲରେ ଆମେ ଯେହେତୁ ବର୍ତ୍ତମାନ ତୁମମାନେ ସମସ୍ତେ ପଢ଼ିବ ଟିଚର ଟ୍ରେନିଂ ନେବ ସେଥିପାଇଁ ଆପଣମାନଙ୍କର ସ୍କୁଲରେ ଯେତିକି ଛୁଟି ସେଇତିକି ଛୁଟି ହିଁ ଆମର କ'ଣ ହେବ କଲେଜରେ ମଧ୍ୟ ସେତିକି ହିଁ ଛୁଟି ହେବ ତ ଧାନ କଟା ଛୁଟି ହଁ ନା ନାହିଁ ଧାନ କଟା ଛୁଟି ବା ଶୀତ ଛୁଟି ବୋଲି ଆମେ କହୁଛେ ସେଇ ଶୀତ ଛୁଟି ବର୍ତ୍ତମାନ ତୁମମାନଙ୍କର ଆରମ୍ଭ ହେବାକୁ ଯାଉଛି ତ ଆପଣମାନେ ଏବେ ଆଉ ଯାଇକି କ୍ଲାସ୍ କରିପାରିବେନି तो क्लास केमती करेंगे केबे करेंगे ना जनवरी 2 परठार क्लास करेंगे तो ये जो समस्त इनफॉरमेशन आपण मैंने कॉलेज सार बुझीदे आहरी भल भाव बेटर हेब ठीक अच्छे कौन कहली सार कह सार हॉस्टल फैसिलिटी केमती आम हॉस्टल एडमिशन करूँ है हॉस्टल जो जो कॉलेज हॉस्टल अच्छी से कॉलेज हॉस्टल कि तो आउ गोटे कथा पिला मैंने समस्ते बर्तमान आम चैनल अच्छी टेलीग्राम गोटे चैनल अच्छी आपण मैंने आमर टेलीग्राम चैनल जॉइन हो जातु एवं जो पिलाମାନଙ୍କର थर्ड सिलेक्शन आसी कथबार्ता हो जहाँफल कि आपण मानक मिसिकी जीवाई गोटे सांगसाथी कि आपण मैंने जीवे एवं आडमिशन करके आसवाई सहज हो बुझीपार ना कौन कहूँ जब जड़े जड़े करके जाऊँगी किसी असुविधा पारे जेहेतु नुआ नुआ जीव समस्ते मिसिक गले भल हे तुम मानक ठीक कहली ना भूल कहली टे कमेंट कल एवं टेलीग्राम चैनल लिंक आपण मानक मु प्रोवाइड करदेवी डिस्क्रिप्शन बॉक्स रे आपण माने निश्चिंत टेलीग्राम रे जॉइन हो जातु एवं समस्त तथ्य मध्य आपण मानक टेलीग्राम चैनल आमर मिल जिवो जोठी जो सांगसाथी माने अछंती से मानक आपण माने पचारि देबे आपण से माने मध्य आपणकर से जो कॉलेज आछि ता रिगार्डिंग मध्य किछिटा किछि आपनको जणैबे ओके ठीक अछि नेक्स्ट पिला माने तुम मानकर कौन कहली ना म्यूचुअल ट्रांसफर कौन म्यूचुअल ट्रांसफर देख पिला माने म्यूचुअल ट्रांसफर वर्तमान सुधा म्यूचुअल ट्रांसफर पई किछि मध्य नोटिस आसीनी कौन कहली म्यूचुअल ट्रांसफर पई नोटिस आसीनी एवं जो माने वर्तमान म्यूचुअल फर्स्ट सिलेक्शन में सिलेक्ट होइथिबा एवं सेकंड सिलेक्शन में सिलेक्ट होइथिबा पिला माने जो माने वीडियो देखुछंती जदि केउ माने म्यूचुअल विषय रे तुम मान सार मानक ठरो पचारि के बुझिपो एवं सार मानक ठो पचारि के बुझिबो जदि सार कौन कहउचंती तेबे कमेंट करो से रिगार्डिंग आम जेहेतु तुम मानकर वर्तमान साम्स कौन हो जाए समस्ते जानिच वर्तमान पिला माने हमर साम्सटा वर्तमान क्लोज हो जाए आम आउ कि रिगार्डिंग किसी इनफॉरमेशन पाई परिबानी साम्स टू तो सेति पई कौन करवा आम निर्भर होगा आमर कॉलेज सार मानक ठारू तो आमे आपण मानक जो इनफॉरमेशन दौचु कौटू आनिकी दौचु साम्स रु ही आपण मानक इनफॉरमेशन आनिकी दौचु किंबा आपण मानकर इनफॉरमेशन बुलेटिन रु ही आमे आनिकी दौचु आमर तो मनगड़ा कहानी नुह जे आमे कहीदबा आउ केवल आपण मानक आमे एक्सपेक्टेड कट ऑफ डेट एवं एक्सपेक्टेड कट ऑफ मार्क गुड़िक आमे आम मनर गोटे भाभी दौचु जे नाई एतिकी पिला माने ए वर्ष अप्लाई करथिले क्वेश्चन लेवल हार्ड थिला कि क्वेश्चन लेवल हमर मॉडरेट थिला कि इजी थिला सेही अनुसार आमे गोटे कट ऑफ मार्क एक्सपेक्टेड करूछु किंतु म्यूचुअल ट्रांसफर कथा आपण मानको एक्सपेक्टेड करिकि कहि हेबो नाही काहेकि ना या जेतेबेले आपण मानकर नोटिस न आसीछि जे पर्यंत आपण मानकर नोटिस न आसीछि मनरु कहिले हेबो नाही बुझी पाइले कोन कहली तो आपण माने दया करी हमर टेलीग्राम चैनल लिंक रे जॉइन हो जातु जहाँफल कि सांगसाथी मानक पाइबे जो पिला मानकर थर्ड सिलेक्शन होती आपण मैंने मिसिकी कॉलेज रे जाइए आडमिशन करदेवे और सेकेंड सिलेक्शन में स्लाइड अप होता पिला मानकर से डेट रे अच्छी तो बहुत सुविधा हम समस्ते मिसिकी गोटे थरे जीवाटा बहुत भल और सेठी हॉस्टल फैसिलिटी अच्छी ना नाई सेठी बुझिकी जदि आपण माने बहुत दूर बाटू जाउछंती तेबे हॉस्टल में आडमिशन करें आउ पिला माने देख वर्तमान तो बहुत लेट हो साराणी पिला मानकर
पुणी थे तुम मैंने स्लाइड अप कर जदि स्लाइड अप कलापर पुणी किसी दिन अपेक्षा कर पाठ पढ़ला बेलू जहाँ भी तुमको कष्ट हे पिला मैंने बुझीपार ना जब किसी भिडटी इनफर्मेटिव लगी था तेज लाइक कमेंट शेयर सब्सक्राइब करने सहित सांग मानू शेयर कर दियो एवं निश्चिंत भाव में आउ जहाँ तुम डाउट रहा आपण मैंने टेलीग्राम लिंक रे टेलीग्राम चैनल पचारि पारे और यूट्यूब रे आमर यही चैनल आपण मैंने कौन करें कमेंट करें और आम चैनल बर्तमान 10th क्लास पाई जेहेतु 10th क्लास पिलाମାନଙ୍କର परीक्षा पाखे आसला से आमर वीडियो अपलोड होने निश्चिंत आपण भाई भौणी मानक सांग साथी मानक समस्त को शेयर कर दिंतु। थैंक यू फॉर वाचिंग।